သာလီစွာပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်အတွင်းမှာ ဖြစ်ပျက်နေတဲ့အဖြစ်အပျက်တွေနဲ့ တိုင်းရင်းသားလူမျိုးစုတွေရဲ့အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ထားစွာ ဖြစ်ပါရေ။ ဒီတစ်ပတ် တင်ဆက်ပီလာဖို့ သတင်းတိကတော့ခါ ရခိုင်က သတင်းမီဒီယာတိ အကျပ်အတည်းအသိုက်နဲ့ ရုန်းကန်နေရသေးရေလို့ မီဒီယာအသိုက်အဝိုင်းက ပြောခဲ့ပါရေ။ ဌာနဆိုင်ရာဝန်ထမ်းအင်အား ဖြည့်တင်းပနာ ပြန်လည်ထူထောင်ရေးလုပ်ငန်းတိကို AA က အရှိန်မြှင့်လုပ်ဆောင်နေပါရေ။ အစွန်းရောက်ရာသီဥတုကို ကျော်ဖြတ်နိုင်ဖို့ ခွန်အားအကြောင်းကိုလည်း တင်ဆက်ပီလာဖို့ ဖြစ်ပါရေ။ ရခိုင်က သတင်းမီဒီယာတိ အကျပ်အတည်းအသိုက်တိနဲ့ ရုန်းကန်နေရသေးရေလို့ မီဒီယာအသိုက်အဝိုင်းက ပြောခဲ့ပါရေ။ တိုက်ပွဲဖြစ်ပွားမှုနဲ့တတူ ဖုန်းလိုင်း အင်တာနက်လိုင်းတိ ပြတ်တောက်မှု တစ်နှစ်ကျော်ကြာမြင့်လာတဲ့ ရခိုင်မှာ သတင်းထောက်တိ သတင်းရယူတင်ဆက်စွာမှာ အခက်အခဲတိ ဟိနေခဲ့တယ်လို့ မီဒီယာအသိုက်အဝိုင်းက ပြောဆိုခဲ့ပါရေ။ ဆက်သွယ်ရေးလိုင်းတိ ပြတ်တောက်မှုကြောင့် ရခိုင်အခြေစိုက် သတင်းထောက်တိမှာ သတင်းရင်းမြစ်တိနဲ့ ဆက်သွယ်ဖို့ အခက်အခဲဖြစ်နေစွာအပြင် အင်တာနက်လိုင်းတိ ပြတ်တောက်နေမှုကြောင့် သတင်းတိကို အချိန်နဲ့တပြေးညီ တင်ဆက်ဖို့ အကန့်အသတ်ဟိနေခဲ့ပါရေ။ လွတ်လပ်စွာ သတင်းရယူပိုင်ခွင့် မရှိစွာကြောင့် သတင်းမီဒီယာနဲ့ ပတ်သက်ပြီးကေ စိတ်ဝင်စားမှု အားနည်းလာနေရေလို့ Western News သတင်းဌာနက အယ်ဒီတာချုပ် ကိုဝဏ္ဏခွာညိုက ပြောပါရေ။ သတင်းသမားတွေက သူတို့ဌာနတွေက ဒီလုံလောက်တဲ့ ဒီလစာတွေ မပေးနိုင်ဘူး။ လောက်တဲ့ ဒီထောက်ပံ့မှုတွေ မရနိုင်ဘူးပေါ့နော်။ ဒီ ပွင့်ပွင့်လင်းလင်းပြောရရင် ဒီဘဝအာမခံချက် တစ်ဖက်မှာ နည်းတယ်လို့ ပြောလို့ရတယ်ပေါ့နော်။ နောက်တစ်ဖက်မှာကျတော့ ဒီအာဏာပိုင်တွေ ခြိမ်းခြောက်မှုတွေကြောင့်လည်း ပါကောင်းပါနိုင်တာပေါ့နော်။ အရင်ကထက်စာရင်တော့ အခုကတော့ သတင်းသမားတွေ တော်တော်များများ လျော့နည်းလာတယ်လို့ သုံးသပ်ပြောလို့ရတယ်ပေါ့နော်။ ဖေသာအကျပ်အတည်း၊ သတင်းရယူမှုကဏ္ဍနဲ့ မြေပြင်ကွင်းဆင်းသတင်းရယူစွာမှာ မိုင်းနဲ့ စိုက်ကျင်လက်နက် အန္တရာယ်တိကို စိုးရိမ်နေရရေလို့ မီဒီယာအသိုက်အဝိုင်းက ပြောဆိုခဲ့ပါရေ။ စစ်ကောင်စီက AA ထိန်းချုပ်နယ်မြေတိကို လေကြောင်းက ဗုံးကြဲတိုက်ခိုက်မှုတိ ဟိနေစွာကလေသင် မြေပြင်ကွင်းဆင်းပြီးကေ သတင်းရယူနေခဲ့တဲ့ သတင်းထောက်တိအတွက် စိန်ခေါ်မှုတစ်ခု ဖြစ်နေပါရေ။ ဖုန်းလိုင်း အင်တာနက်လိုင်းတွေ ခက်ခဲတာပေါ့နော်။ အခုက သတင်းမှန်ရရှိဖို့အရေး တော်တော်လေး ခက်ခဲသွားတာပေါ့နော်။ ဗုံးကြဲတဲ့ဖြစ်စဉ်တွေ ဘာတွေဖြစ်ရင်ဆိုလည်း အဲ့ဒီနေရာကို ကိုယ်တိုင်သွားရောက်ပြီးတော့ သတင်းယူရတဲ့ အခြေအနေမှာဆိုရင် လုံခြုံရေးအာမခံချက်က ဘာမှမရှိဘူး။ ဆိုတော့ ဒီလိုပဲ စဉ်စဉ်းစားစားနဲ့ လှုပ်ရှားနေရတဲ့ အခြေအနေပါပဲ။ အာဏာသိမ်းပြီးနောက်ပိုင်းမှာ ရခိုင်အပါအဝင် တစ်နိုင်ငံလုံးမှာ စစ်ကောင်စီက သတင်းမီဒီယာတိကို ပစ်မှတ်ထား ဖမ်းဆီးမှုတိကြောင့် သတင်းထောက်တိမှာ ပြည်ပနိုင်ငံတိနဲ့ ပြည်တွင်းမှာဟိရေ တိုင်းရင်းသားလက်နက်ကိုင်တပ်တိ ထိန်းချုပ်ရာနေရာတိကို ထွက်ပြေးတိမ်းရှောင်ခခဲ့ရပါရေ။ မြန်မာနိုင်ငံမှာ အာဏာသိမ်းပြီး 4 နှစ်ကာလအတွင်းမှာ သတင်းထောက် 215 ယောက် ဖမ်းဆီးခံရပြီးကေ 54 ယောက်စွာ နှစ်ရယ်ထောင်ဒဏ်တိ ချမှတ်ခံရပနာ လက်ရှိအချိန်ထိ ထိန်းသိမ်းခံထားရတုန်း ဖြစ်တယ်လို့ အသံအဖွဲ့က 2024 ခုနှစ် နှစ်ကုန်ပိုင်းမှာ ထုတ်ပြန်ထားပါရေ။ ယင်းဆောင်တိအပြင် အာဏာသိမ်းပြီးနောက်ပိုင်း သတင်းထောက် 11 ယောက် သေဆုံးခဲ့ရပြီးကေ ဖမ်းဝရမ်းထုတ်ခံရတဲ့ သတင်းထောက် 56 ယောက် ဟိနေရေလို့ သိရပါရေ။ ရခိုင်အခြေစိုက် သတင်းဌာနတိ ဖြစ်ခဲ့တဲ့ Western News၊ Narinjara၊ DMG သတင်းဌာနတိက သတင်းထောက်တိမှာလေသင် စစ်ကောင်စီ လိုက်လံဖမ်းဆီးမှုတိကြောင့် ထွက်ပြေးတိမ်းရှောင်နေခဲ့ရပြီးကေ DMG သတင်းဌာနက သတင်းထောက် ကိုထက်အောင်နဲ့ ရုံးဝန်ထမ်း ကိုစိုးဝင်းအောင်တို့တိမှာ စစ်ကောင်စီဘက်မှ ဖမ်းဆီးခံရပြီးကေ ထောင်ဒဏ် 10 နှစ်စီ ချမှတ်ခံထားရပါရေ။ ဌာနဆိုင်ရာဝန်ထမ်းအင်အား ဖြည့်တင်းပနာ ပြန်လည်ထူထောင်ရေးလုပ်ငန်းတိကို AA က အရှိန်မြှင့်လုပ်ဆောင်နေပါရေ။ ရခိုင်ပြည်နယ်မြေအများစုကို သိမ်းပိုက်ထိန်းချုပ်ထားတဲ့ AA ဇာ လက်ရှိမှာ အာရက္ခပြည်သူ့တော်လှန်ရေးအစိုးရတစ်ရပ် ထူထောင်ပနာ အုပ်ချုပ်ရေးယန္တရားတိ ခိုင်မာစေဖို့နဲ့ ဌာနဆိုင်ရာလုပ်ငန်းတိကို အင်တိုက်အားတိုက် အကောင်အထည်ဖော် ဆောင်ရွက်လာနေပါရေ။ အာရက္ခပြည်သူ့တော်လှန်ရေးအစိုးရရဲ့ ရခိုင်ပြည်မှာ ပြည်သူ့ဝန်ဆောင်မှုလုပ်ငန်းတိဖြစ်တဲ့ ပညာရေး၊ ကျန်းမာရေး၊ စည်ပင်၊ အခွန်၊ မီးသတ် စတဲ့ဌာနတိမှာ ဝန်ထမ်းတိ ဆက်တိုက်ခေါ်ယူနေစွာလည်း ဖြစ်ပါရေ။ မေလ ပထမပတ်ကစလို့ အာရက္ခပြည်သူ့ကျန်းမာရေးဌာနမှာ တာဝန်ထမ်းဆောင်ဖို့အတွက် ကျန်းမာရေးလုပ်သားဝန်ထမ်းအဟောင်းတိနဲ့ ဝန်ထမ်းအသစ်တိကို လျှောက်လွှာခေါ်ယူနေရေလို့ ရခိုင်ပြည်ကျန်းမာရေးအသိုင်းအဝိုင်းက သိရပါရေ။ လက်ရှိ ကျန်းမာရေးဌာန အကြီးအကဲ 2 ရာထူးအတွက် ခေါ်ယူစွာမှာ တက္ကသိုလ်ဝင်တန်းအောင်မြင်ပြီးရေလူ အသက် 18 နှစ်ကနေ 30 နှစ်ကြား လူငယ်ရှေ့တိ လျှောက်ထားနိုင်ရေလို့ သိရပါရေ။ ယင်းအပြင် တခြားဌာနဆိုင်ရာတိဖြစ်တဲ့ ပညာရေး၊ အခွန်၊ စည်ပင်၊ ရဲဌာနတိမှာလည်း ဝန်ထမ်းဟောင်းတိနဲ့ ဝန်ထမ်းသစ်လူငယ်တိကို တာဝန်ထမ်းဆောင်ဖို့ ခေါ်နေပါရေ။ ပြီးခဲ့တဲ့ ဧပြီလကလည်း အာရက္ခတပ်တော် ထိန်းချုပ်ထားတဲ့ မြို့နယ်တိမှာ 2025-2026 ပညာသင်နှစ်အတွက် စာသင်ကျောင်းတိ ပြန်လည်ဖွင့်လှစ်ပြီးသားကေ ပညာရေးကို စနစ်တကျ လည်ပတ်နိုင်ဖို့အတွက် အာရက္ခပညာရေးဌာနက ဆရာဆရာမအဟောင်းတိ ဝန်ထမ်းတိကို ခေါ်ထားပါရေ။ ရခိုင်ပြည်မှာ ကျန်းမာရေးဌာနအပါအဝင် ဌာနဆိုင်ရာတိမှာ ဝန်ထမ်းတိ ခေါ်ယူနီစွာရေ အစိုးရတရပ်အနေနဲ့ ပုံမှန်လည်ပတ်နိုင်ဖို့ အားယူနီစွာဖြစ်တေလို့ ရခိုင်နိုင်ငံရေးအကဲခတ်သူတိက ရှုမြင်ကေပါရေ။ ARSA က မူဆလင်ရွာတိကို အကာအကွယ်ယူပနာ တိုက်ခိုက်မှုတိ ပြုလုပ်လာနီရေလို့ ဒေသတွင်း သတင်းရင်းမြစ်တိက ပြောပါရေ။ မူဆလင်လက်နက်ကိုင်အဖွဲ့ ARSA စွာ မောင်တောမြို့နယ်က မူဆလင်ကျေးရွာတိကို အကာအကွယ်ယူပြီးကေ အာရက္ခတပ်ဖွဲ့ဝင်တိကို တိုက်ခိုက်စွာ ဒေသခံတိကို ဖမ်းဆီးစွာတိကို လုပ်လာနီရေလို့ ဒေသခံသတင်းရင်းမြစ်ဘက်ကတဆင့် သိရပါရေ။ မေလ 1 ရက်က မောင်တောမြို့နယ် ဦးရှင်ကြားကျေးရွာမှာ ARSA အဖွဲ့တိ ရောက်ရှိနီရေလို့ သတင်းရရှိစွာကြောင့် AA လုံခြုံရေးတပ်ဖွဲ့ဝင်တိက လာရောက်စစ်ဆေးရေခါ ARSA အဖွဲ့တိက ကျေးရွာအတွင်းကနေ ပစ်ခတ်တိုက်ခိုက်မှုတိ ပြုလုပ်ခရေလို့ သတင်းရင်းမြစ်က ဆိုပါရေ။ ARSA အဖွဲ့စွာ လက်ရှိ မောင်တောမြောက်ပိုင်း ဦးရှင်ကြား၊ သူဦးလာ၊ မြို့တောင်၊ ရတွန်ကျွန်း၊ လိပ်ရ၊ ကျောက်ချောင်း စရေ ကျေးရွာတိမှာ အခြေပြုလှုပ်ရှားပြီးကေ အနီးအနားဒေသခံ ခရီးလာတိနဲ့ AA တပ်ဖွဲ့ဝင်တိကို မကြာမကြာ ခြုံခိုတိုက်ခိုက်မှုတိ ပြုလုပ်လေ့ရှိပါရေ။ မေလ 4 ရက်နေ့ ညစာပိုင်းကလည်း မောင်တောမြို့နယ် ကျောက်ချောင်းမူဆလင်ကျေးရွာက ကျေးရွာသားသုံးဦးကို ARSA အဖွဲ့တိက ဖမ်းဆီးသွားခစွာဖြစ်ပါရေ။ ယင်းနောက် AA နဲ့ ကျေးရွာသားတိက လိုက်လံရှာဖွေရေခါ လိပ်ရကျေးရွာနဲ့ ကျောက်ချောင်းကျေးရွာကြားမှာ မေလ 5 ရက်နေ့ နေ့ခင်းပိုင်းမှာ ကျေးရွာသားနှစ်ယောက်နဲ့အတူ ARSA အဖွဲ့ဝင်နှစ်ဦးကို ရှာဖွေတွေ့ရှိခရေလို့ သတင်းရင်းမြစ်ဘက်က သိရပါရေ။ ARSA အဖွဲ့ဝင်တိစွာ ဘင်္ဂလားဒေ့ရှ်နယ်စပ်ကနေ ရခိုင်ပြည်ထဲကို ဝင်ရောက်လှုပ်ရှားပြီးကေ နယ်စပ်ဒေသလုံခြုံရေးကို အန္တရာယ်ပြုနီစွာကြောင့် မောင်တောဒေသလုံခြုံရေးအတွက် အထူးစိုးရိမ်စရာဖြစ်နီရေလို့ ဒေသခံတိက ပြောကေပါရေ။ မောင်တောမြို့နယ်မြောက်ပိုင်းမှာ ARSA အဖွဲ့က လှုပ်ရှားမှုတိကြောင့် အာရက္ခတပ်တော်နဲ့ မကြာမကြာဆိုရေပိုင် ထိတွေ့တိုက်ပွဲတိ ဖြစ်ပွားပနာ အာရက္ခတပ်တော်ဘက်ကလည်း နယ်မြေရှင်းလင်းမှုတိကို လုပ်ဆောင်နီစွာဖြစ်ပါရေ။ ရခိုင်က စစ်ဘေးရှောင်တချို့ နေရပ်ကို ပြန်လာခကေပါရေ။ စစ်ရေးပဋိပက္ခကြောင့် ကျောက်တော်မြို့နဲ့ မြောက်ဦးမြို့နယ်က စစ်ဘေးရှောင်စခန်းတိမှာ ခိုလှုံနေကြတဲ့ စစ်ဘေးရှောင်တချို့စွာ မိမိနေရပ်ကို ပြန်ခကေရဖြစ်ပါရေ။ ယင်းစစ်ဘေးရှောင်တိကို နေရပ်ကို ပြန်လည်နေရာချထားရေးကိစ္စအတွက် လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ဆောင်ရွက်ပေးခပါရေ။ နေရပ်ပြန်ကြတဲ့ထဲမှာ မြောက်ဦးမြို့နယ် ဂါရာတောင် စစ်ဘေးရှောင်စခန်းက အိမ်ထောင်စု 18 စုနဲ့ ကျောက်တော်မြို့နယ် ညောင်ချောင်း စစ်ဘေးရှောင်စခန်းက အိမ်ထောင်စု 31 ခု ပါဝင်ပြီးကေ ဧပြီလကုန်ပိုင်းမှာ မိမိနေရပ်အသီးသီးမှာ ပြန်ပြီးကေ နေရာချပေးခရေလို့ HTCO က မေလ 2 ရက်နေ့ ထုတ်ပြန်ချက်အရ သိရပါရေ။ ယင်းစစ်ဘေးရှောင်တိကို ဆန်၊ ဆီ၊ ဆား၊ ပဲ၊ အိုးခွက်၊ ပန်းကန်၊ ပုဆိုး၊ အဝတ်အထည်၊ တစ်ကိုယ်ရေသုံးပစ္စည်းတိ၊ တာလပတ်ရှာတိနဲ့ ဟင်းသီးဟင်းရွက်မျိုးစေ့တိအပါအဝင် အခြေခံစားသောက်ကုန်တိကို ကူညီထောက်ပံ့ပေးခရေလို့ HTCO က ဆိုထားပါရေ။ ယင်းချင့်အပြင် အိမ်ထောင်စုတစ်ခုစီအတွက် ငွေကျပ် 680,000 နှုန်း ထောက်ပံ့ပေးခပြီးကေ နေဝေးကို ပြန်အပ်ဖို့ မိသားစုတစ်စုချင်းစီအတွက် ငွေကျပ် 250,000 ကျပ်အထိ ထည့်ပြီးကေ ထောက်ပံ့ပေးခရေလို့ ထုတ်ပြန်ချက်မှာ ဖော်ပြထားပါရေ။ စစ်ဘေးရှောင်တိ နေရပ်ပြန်နိုင်ဖို့အတွက် လူမှုအဖွဲ့အစည်း 22 ဖွဲ့နဲ့အတူ HTCO က စီမံချက်တစ်ရပ်အဖြစ် ပူးပေါင်းလုပ်ဆောင်ခစွာဖြစ်ပြီးကေ စစ်ဘေးရှောင်တိ နေရပ်ပြန်ချိန်မှာ ကျေးရွာတိမှာ လုံလုံခြုံခြုံ ပြန်ရောက်ရှိနိုင်ဖို့ သက်ဆိုင်ရာဌာနတိနဲ့ အာရက္ခပြည်သူ့အစိုးရအဖွဲ့၊ DLAP၊ HTCO တို့ ပူးပေါင်းပို့ဆောင်ပေးခရေလို့ သိရပါရေ။ ယခု နေရပ်ပြန်ခကေတဲ့ စစ်ဘေးရှောင်တိစွာ ကျောက်တော်မြို့နယ်အထက်ပိုင်း တင်မဂီရိ၊ အောင်သာယာ၊ ပြိုင်းတိုင်း စရေ ကျေးရွာတိက ဒေသခံတိဖြစ်ပြီးကေ ပြီးခဲ့တဲ့ 2020 ခုနှစ် အစောပိုင်းကစလို့ တိုက်ပွဲတိကြောင့် နေရပ်စွန့်ခွာ ထွက်ပြေးလာခဲ့စွာလည်း ဖြစ်ပါရေ။ ရခိုင်ပြည်မှာ တကျော့ပြန်တိုက်ပွဲတိကြောင့် နေရပ်စွန့်ခွာသူ 7 သိန်းနီးပါး ရှိနေပြီးကေ အကြောင်းအမျိုးမျိုးကြောင့် နေရပ်ပြန်ဖို့ ခက်ခဲနေခဲ့ဆဲ ဖြစ်ပါရေ။ အစွန်းရောက်ရာသီဥတုကို ကျော်ဖြတ်နိုင်ဖို့ ခွန်အားအကြောင်းကိုလည်း တင်ဆက်ပေးလာဖို့ ဖြစ်ပါရေ။ သိုက်ရိုက်ဝရိုက်တိ ကင်းမဲ့နေရေ ကွမ်းပြင်ကျယ်ကြီးထဲက ရာနဲ့ချီရေ ပုံစံတူ အဆောင်ငယ်ချေတိထဲမှာ လူတိစွာ ကျိတ်ပနာ နေထိုင်နေကြရပါရေ။ သူတို့တိစွာ နွေရာသီ၏ နေအပူရှိန်ဒဏ်ကို ခံနိုင်ဖို့အတွက် တချို့က နေအိမ်အောက်တိမှာ အပူရှောင်နေကြပါရေ။ တချို့ကတော့ခါ နေ့စဉ်လိုအပ်နေရေ ရေတိအတွက် ရုန်းကန်နေကြရရေပိုင် တချို့ကလည်း တစ်နေ့တာ ဝမ်းရေအတွက် နေပူဒဏ်ကို ဂရုမစိုက်ဘဲ ရုန်းကန်နေကြရပါရေ။ ဒေမြင်ကွင်းကို ရခိုင်ပြည် ပုဏ္ဏားကျွန်းမြို့နယ်ထဲက ကရင်ခန်း စစ်ဘေးရှောင်စခန်းမှာ တွေ့မြင်နေရစွာ ဖြစ်ပါရေ။ ဒီအိမ်မှာက အိမ်အောက်မှာ နေရတယ်။ မဟာက ပြင်မှာ မနေနိုင်။ ကိုယ်တော့ ကိုယ့်ပြင်မှာကျခါ ပြင်အောက်တိမှာ ထိုင်နေလို့ရတယ်။ ကိုယ်ဆိုက အိမ်ထဲမှာ ဒီအိမ်အောက်တိမှာ ထိုင်နေက ပြင်မှာ မနေနိုင်။ အစပဲ စိုးရိမ်ဖို့ရေ ဒုက္ခသည်ဘဝမှာ လာက ဒုက္ခခံရဖို့ရလို့ စိတ်မှာတော့ အမြဲတမ်း ရောက်တော့တယ်။ ။ ကြံခင်း စစ်ဘေးရှောင်စခန်းက စစ်ဘေးရှောင်တိကတော့ခါ နွေရာသီ အပူချိန်ကြောင့် နေ့တဓူဝ လုပ်ကိုင်နေကြရရေ အလုပ်တိကို လုပ်ကိုင်နိုင်စွမ်းစွာ ကျဆင်းလာရေလို့ ဆိုခဲ့ပါရေ။ တောတောင်တိမှာ ထင်းခွပ်ပြီးကေ ဝမ်းစာရှာဖွေနေကြရရေ စစ်ဘေးရှောင်တိစွာ လက်ရှိမှာ အပူချိန်မြင့်တက်လာရေအတွက်ကြောင့် ထင်းခွပ်ရေအလုပ်ကို ပုံမှန်မလုပ်ကိုင်နိုင်ရလို့ ဆိုပါရေ။ ကြံခင်း စစ်ဘေးရှောင်စခန်းမှာ ပုဏ္ဏားကျွန်းနဲ့ စစ်တွေမြို့နယ်က စစ်ဘေးရှောင်လာခဲ့တေ လူဦးရေ 1600 ကျော် ခိုလှုံနေခဲ့စွာ ဖြစ်ပါရေ။ ဒေစခန်းက စစ်ဘေးရှောင်တိစွာ နွေရာသီမှာ အပူမရှက်ဖို့အတွက် လိုက်နာရဖို့ ရေမကြာမကြာ သောက်သုံးရစွာ ပေါ့ပါးရေ အဝတ်အစားတိကို ဝတ်ဆင်ရစွာ အပြင်ထွက်ကေ ဝထုပ်ထီးတိကို ယူလာရစွာ အပြင်လာကေ ရေနဲ့ ဓာတ်ဆီကို အမြဲဆောင်ရစွာ နေခင်းသား 12 နာရီကနေ 3 နာရီအတွင်း အိမ်ထဲမှာ နေထိုင်ရစွာ စရေ အခြေခံအချက်တိကို လိုက်နာဖို့အတွက် အကန့်အသတ်တိ ရှိနေခဲ့ပါရေ။ စစ်ဘေးရှောင်တိမှာ နေ့စဉ်စားဝတ်နေရေးအတွက် ရုန်းကန်ရမှုတိအပြင် နွေရာသီ ရေရှားပါးရေ ပြဿနာကိုလည်း ကြုံတွေ့နေကြရရေလို့ စစ်ဘေးရှောင်တစ်ယောက်ဖြစ်တဲ့ ဦးကျောက်သူအောင်က ဆိုပါရေ။ တပည့်တော်ကတော့ ဒီရေမသန့်ရှင်းတဲ့တော့ ဒီဝမ်းရေကောင်း ဝမ်းအူပန်း ရောဂါတွေ သူ သက်စဖို့ပဲ တွေ့လာတယ်။ ပဲ သောက်ရေသုံးဖို့လည်း အခက်အခဲရှိနေမလား ရေကလည်းမကောင်း ချောင်းရေတိ မသန့်မရှင်းတိ သောက်ရတယ်။ ဒီမှာ လက္ခဏာတော့ ခန္ဓာတိ မရနိုင်ခဲ့တယ်။ တချို့နဲ့ ရောခဲ့တယ် ဝက်တိ ပေါက်ခဲ့တယ် ဒါဒါ ဖြစ်ခဲ့တယ်မင်း။ အပူချိန်လည်း တလသတ်သတ် ကဆုန်လဆို ပိုလို့ ပူလာပါဘူးမင်း။ တကယ် ဦးတဲ့ နေရာ ထေရဖို့ဆိုတော့ အခက်အခဲတော့ နည်းနည်းပဲ တွေ့လာဖို့ပဲ တွေ့။ အခုတော့က နည်းနည်းပဲ ကျလာဖို့ပါမင်း။ ညစလေ ဦးတဲ့မှာ တခုလောက်စတာ မဟင်းသေး မဟင်းစကားနေပြ အခု စစ်ဘေးရှောင်က ဒီမှာတော့ ညစလေ ကိုယ်မှာ လုပ်လို့ ဝယ်လို့ လုပ်ဖို့ဆိုရင် ဦးတဲ့မှာ မထိုက်နိုင် ဆောက်ဖတ်ပါလေ။ ပြီးခဲ့တဲ့ 2024 ခုနှစ်အတွင်းမှာ အပူချိန်မြင့်မားစွာနဲ့ သောက်သုံးရေ မသန့်ရှင်းမှုတိကြောင့် ရခိုင်က စစ်ဘေးရှောင်တိ ဝမ်းရောဂါနဲ့ တခြားရောဂါ ဖြစ်စွာတိ ရှိခဲ့ရေလို့ သိရပါရေ။ နေအပူချိန်ကြောင့် ချွေးထွက်လွန်စွာ မုန်းကိုနာ အူအန်စွာတိအပြင် ခန္ဓာကိုယ် နွမ်းနယ်ပြီးကေ အင်အားတိ ကုန်ခန်းစွာ စရေ နောက်ဆက်တွဲ ကျန်းမာရေးအတွက် စိုးရိမ်စရာ ဖြစ်နေရရေလို့ စစ်ဘေးရှောင်တိက ပြောဆိုခဲ့ပါရေ။ ရခိုင်ပြည်တွင်း နေရပ်စွန့်ခွာ ထွက်ပြေးနေရရေ စစ်ဘေးရှောင်ဦးရေ 7 သိန်းနီးပါးစွာ စားဝတ်နေရေးအတွက် အဖက်ဖက်က အခက်အခဲမျိုးစုံကို ရင်ဆိုင်ဖြတ်ကျော်နေကြရပါရေ။ ယင်းကြောင့် နောက်လာဖို့ လတိမှာ အခုထက်ပိုပြီးကေ အပူချိန်တိ ပြင်းထန်လာဖို့ ဖြစ်တဲ့အတွက်နဲ့ စစ်ဘေးရှောင်တိစွာ သူတို့တိ၏ ကျပ်တည်းလှရေ တဲအိမ်ရှည်တိထဲမှာ နွေရာသီ အပူဒဏ်ကို ဇာပိုင် ဖြတ်ကျော်ကြရဖို့ဆိုစွာက စိုးရိမ်စရာ ဖြစ်လာနေပါရေ။ ဒေတပတ်အတွက် DMG သတင်ဌာနက တင်ဆက်တေ ရုပ်သံအစီအစဉ်စွာ ဒေမှာပင် ပြီးဆုံးပါရ။ ကြည့်ရှုအားပေးခဲ့တေ မိတ်ဖက်ပြည်သူအပေါင်းတို့ကို ကျေးဇူးတင်ရှိပါရေ။ နောက်အပတ်တိမှာလည်း စိတ်ဝင်စားဖို့ကောင်းရေ သတင်တိနဲ့တတူ ဒေအစီအစဉ်မှာ ပြန်လည်ဆုံတွေ့ခဲ့ပါမယ်။